ܡܝ ܨܝܡܬܐ ܐܘܪܬܐ ܟܝܬܘ، 1 ܒܢܝܣܢ. Söndagen den 31 mars i Assyriska kulturhuset i Södertälje. Ett stjärnpackat Akito-festival med sångarna Ninib Ablahad Lahdo, Orshina Al Shammas, Pascal Bashir, Bashar Yohanan, Sargon Gauro, Aram Kuriakos, Franco Elias och stjärnskotten Mari Eskander. Aktiviteter för barnen börjar klockan 12. Scenprogram pågår mellan 16 till 19. ܫܠܡܐ ܥܠܘܟܘܢ. ܟܠܘܟܘܢ ܒܫܝܢܐ ܐܬܐ ܠܘܟܘܢ. ܩܕܡܝܬܐ ܟܠ ܒܫܡܝ ܘܫܡܐ ܕܣܝܥܬܐ ܡܕܒܪܢܬܐ ܕܫܘܬܦܘܬܐ ܐܬܘܪܝܐ ܟܠܕܝܐ، ܒܫܝܢܐ، ܕܢܩܠܐ ܐܚܪܬܐ ܒܫܝܢܐ ܐܬܐ ܠܘܟܘܢ. ܘܪܒܐ ܪܒܐ ܪܒܐ ܦܨܝܚܐ ܝܘܚ ܒܝܘܟܘܢ ܒܗܘ ܝܘܡܐ ܦܪܝܫܐ، ܒܗܘ ܝܘܡܐ ܒܪܝܟܐ ܕܝܠܗ ܝܘܡܐ ܕܒܟܬܬ̈ܐ، ܕܗܩܘܬܐ ܕܒܟܬܬ̈ܐ، ܠܐ ܒܣ ܕܐܬܘܪܝܐ ܟܠܕܝܐ، ܒܣ ܕܟܠ ܕܘܢܝܐ. ܡܐ ܡܢܕܝ، ܐܠܢ ܓܝ ܗܠ ܫܘܬܦܘܬܢ ܓܝ ܚܕ ܝܘܡܐ ܦܪܝܫܐ ܝܠܗ، ܫܘܓܘܕ ܢܩܠܐ ܩܕܡܝܬܐ ܝܠܗ، ܒܪܟܚ ܠܗ ܥܐܕܐ ܕܒܟܬܬ̈ܐ ܐܝܟ ܚܕ ܓܘ ܕܒܝܬܢ ܚܕܬܐ، ܘܢܩܠܐ ܩܕܡܝܬܐ ܝܠܗ ܝܗܒܚ ܚܕ ܙܝܦܬܐ ܠܥܐܕܐ ܕܒܟܬܬ̈ܐ ܐܝܟ ܚܕ ܓܘ ܕܦܪܢܣܐ ܘܫܘܬܦܘܬܢ ܝܠܗ ܝܘܡܐ ܢܩܠܐ ܩܕܡܝܬܐ ܝܠܗ ܝܗܒܚ ܠܗ. ܡܘܩܪܐ، ܝܥܢܝ، ܐܢܐ ܓܪܓ ܪܒܐ ܦܨܝܚܐ ܝܘܢ ܒܝܕ ܬܦܩܬܘܟܘܢ ܘܩܪܐ ܕܝܘܬܘܢ ܐܬܝܐ، ܒܣܡܐ ܓܢܘܟܘܢ. ܝܕܥܘܬܘܢ، ܡܐܟ ܕܝܕܥܝܐ ܝܠܗ ܕܠܐ ܦܘܠܚܢܐ ܕܒܟܬܐ ܘܠܐ ܫܩܠܐ ܣܗܡܐ ܕܒܟܬܐ ܓܘ ܕܝܕܥܝܐ ܝܠܗ، ܠܐ ܝܠܗ ܝܕܥܝܐ ܝܠܗ ܟܡܠܬܐ. ܕܐ ܐܘܡܬܐ، ܝܥܢܝ، ܡܝܟܪܘܦܘܢ ܗܪ ܗܘܐ ܠܢ problem ܕܝܗ ܡܩܕܡ ܬܚܢ. ܘܡܐܟ ܕܝܘܢ ܒܐܡܪܐ ܕܐ ܐܘܡܬܐ ܓܝ ܟܢ، ܕܐ ܐܘܡܬܐ ܓܝ ܐܢ ܠܐ ܒܟܬܬ̈ܐ ܓܝ ܫܩܠܝ ܣܗܡܐ ܓܘܗ، ܠܐ ܝܠܗ ܕܐ ܐܘܡܬܐ ܕܐ ܡܠܬܐ ܟܡܠܬܐ. ܘܗܪ ܟܠ ܕܘܢܝܐ ܓܝ ܢܛܪ problem ܡܣܠ ܕܘܢܝܐ ܓܝ ܟܢ، ܟܠ ܕܘܢܝܐ ܐܢ ܒܟܬܬ̈ܐ ܓܝ ܠܐ ܫܩܠܝ ܣܗܡܐ ܘܟܠ ܗܩܘܬ̈ܐ ܡܦܠܚܝ ܠܗ، ܕܐ ܕܘܢܝܐ، ܝܥܢܝ ܢܩܘܨܬܐ ܝܠܗ، ܚܕ ܡܢܕܝ ܢܩܘܨܐ ܝܠܗ. ܡܘܩܪܐ ܒܟܬܬ̈ܐ ܓܝ normal، ܒܗܘ ܝܘܡܐ ܒܪܝܟܐ ܕܝܕܥܘܬܘܢ ܒܝܗ، ܟܠܘܟܘܢ ܗܩܘܬ̈ܐ ܐܝܬܠܘܟܘܢ ܡܐܟ ܟܠ ܐܢܫܐ، ܟܠ ܒܪܢܫܐ، ܘܐܢܐ ܗܩܘܬ̈ܐ ܓܝ لازم ܡܦܠܚܘܬܘܢ ܠܗܢ، ܘܡܐܟ ܕܐܡܝܪܝ ܥܕܢܐ ܕܝܗ ܚܕ ܝܘܡܐ ܪܒܐ ܪܒܐ ܦܨܝܚܐ ܝܘܚ ܒܝܗ ܒܬܦܩܬܐ ܒܝܘܟܘܢ ܐܚܢܝ، ܘܡܗܝܕܐ ܓܠ ܒܥܝܢ ܚܒܪܐ ܠܐܢܛܘܐܢ ܒܬܪ ܥܕܢܐ ܕܗܘܚ ܠconférence ܕܝܢܝ، ܫܠܐ ܚܕܟܡܐ ܕܪܢܓ ܓܝ ܟܢ ܠܐ ܓܒܢ، ܓܠ ܩܡ ܐܡܪܝ ܚܠ ܡܚܟܝܬܐ. ܗܘ ܝܘܡܐ ܕܒܟܬܬ̈ܐ، ܕܗܩܘܬ̈ܐ ܕܒܟܬܬ̈ܐ، ܗܘ ܒܪܝܟܐ ܘܡܒܪܟܐ ܠܟܠ ܒܟܬܬ̈ܐ ܘܚܬܘܬ̈ܐ ܘܝܡܬ̈ܐ ܕܐܬܘܪ̈ܝܐ ܟܠܕܝ̈ܐ، ܘܗܪ ܦܝܫܐ ܦܪܣܬܐ ܠܐ ܓܝ ܟܢ، ܒܣ ܠܐ ܒܣ ܕܐܬܘܪ̈ܝܐ ܟܠܕܝ̈ܐ ܘܣܘܪ̈ܝܢܝܐ، ܗܘ ܝܘܡܐ، ܒܣ ܝܘܡܐ ܕܟܠ ܒܟܬܬ̈ܐ ܕܕܘܢܝܐ، ܘܠܐ، ܠܐ ܚܕ ܒܦܪܢܣܐ ܘܠܐ ܟܠ ܕܘܟܢ̈ܐ ܕܝܗ، ܘܠܐ ܡܒܪܘܟ ܒܗܘ ܥܐܕܐ ܕܗܩܘܬ̈ܐ ܕܒܟܬܬ̈ܐ. ܐܡܐ ܐܚܢܢ ܓܝ ܒܝܕ ܕܗܘ ܛܘܦܣܐ ܒܝܕ ܕܗܝ ܢܝܫܢ، ܒܣܡܐ ܓܢ ܩܕܡܝܐ ܕܡܪܬܐ، ܝܥܢܝ، ܚܠܐ ܓܠܟܐ ܚܕ ܡܢ ܡܢܕܝܢ̈ܐ ܕܚܕ organisation ܒܡܕܚܘܪܬܐ ܫܘܬܦܘܬܐ، ܝܥܢܝ ܕܐ ܦܨܚܘܬܐ ܪܒܬܐ ܝܠܗ ܠܐܠܢܝܐ ܕܡܒܪܟܚ ܠܕܝܗ ܐܘ ܥܐܕܐ ܕܒܟܬܬ̈ܐ ܐܠܘܟܘܢ، ܗܘ ܒܪܝܟܐ ܐܠܘܟܘܢ ܟܠ ܒܟܬܬ̈ܐ ܕܕܘܢܝܐ، ܘܒܫܝܢܐ ܐܬܐ ܠܘܟܘܢ، ܥܐܕܐ ܒܛܠܐ. ܒܐܣܪܬܐ ܟܐ ܒܥܘܚ ܗܘܐ ܥܒܕܚ ܗܘܐ ܠܘܟܘܢ ܕܐ conférence ܬܪܝܬܐ ܪܫ ܙܕܩ̈ܐ، ܪܫ ܗܩܘܬ̈ܐ ܕܒܟܬܬ̈ܐ. ܐܝܟ ܕܐܡܝܪ ܙܝܐ، ܐܕܝ ܝܘܡܐ ܝܠܗ ܝܘܡܐ ܬܒܝܠܝܐ ܕܙܕܩ̈ܐ ܕܒܟܬܬ̈ܐ ܕܐܢܫ̈ܐ، ܘܗܝܕܐ ܡܦܫܩܢ ܠܘܟܘܢ ܚܕܟܡܐ ܡܢܕܝܢ̈ܐ ܪܫ ܫܘܦܐ ܕܒܟܬܐ ܓܘ ܬܫܥܝܬܐ ܘܓܘ ܟܠ ܬܒܝܠ. ܐܕܠܝ ܦܡܝ ܒܣܘܪܬ ܝܗܘܐ ܪܫ ܐܟܪܢ ܩܪܝ ܠܗ ܒܠܫܢܐ ܦܪܢܣܝܐ. ܩܕܡܝܘܬܐ ܒܥܒܕܚ ܒܙ ܙܕܩ̈ܐ ܕܒܟܬܬ̈ܐ ܪܚܩ ܒܒܘ̈ܬܢ، ܐܒܗ̈ܬܢ ܐܬܘܪ̈ܝܐ، ܒܒܠܝ̈ܐ، ܟܠܕܝ̈ܐ، ܓܘ ܙܒܢܐ ܥܬܝܩܐ. ܐܝܟ ܕܝܕܥܚ، ܒܬܘܪܟܝܐ، ܥܝܪܩ ܘܐܝܪܢ ܘܣܘܪܝܐ، ܕܪܓܐ ܕܒܟܬܐ ܝܠܗ ܢܦܝܠܐ ܬܚܘܬ ܫܘܦܐ ܕܡܪܕܘܬܐ ܡܫܠܡܢܬܐ، ܕܬܘܪܟܝܐ، ܕܟܘܪܕܝܐ، ܕܦܪܣܝܐ. ܒܣ ܒܙܒܢܐ ܥܬܝܩܐ ܕܡܕܝܢܝܘܬܐ ܐܬܘܪܝܬܐ ܟܠܕܝܬܐ، ܟܐ ܚܙܚ ܕܒܟܬܐ ܐܝܬ ܠܗ ܥܝܢܝ ܚܩܘܬܐ ܡܐܟ ܓܒܪ̈ܐ. ܒܬܘܪܟܝܐ ܘܠܕܪܓܬܐ ܝܡܪܝ ܠܗ ܟܠܬܦܐ ܓܘ ܬܝܡܢܐ ܕܬܘܪܟܝܐ، ܝܗܘܐ ܩܕܡܝܘܬܐ ܡܠܟܘܬܐ ܕܟܢܫ، ܘܐܬܐ ܠܗ ܚܙܝܐ ܬܡܐ ܚܕܟܡܐ ܠܘܚ̈ܐ، ܠܘܚ̈ܐ ܟܬܝܒ̈ܐ ܒܟܬܒܐ ܕܨܨ̈ܐ، ܘܐܢܝ ܝܠܗ ܡܚܙܘܝܐ ܠܢ ܕ2000 ܫܢ̈ܐ ܡܩܕܡ ܡܫܝܚܐ، ܒܟܬܬ̈ܐ ܐܬܘܪ̈ܝܐ ܐܝܬ ܗܘܐ ܠܗ ܥܝܢܝ ܚܩܘܬܐ، ܝܗܘܐ ܒܗ ܦܠܚܝ ܗܘܘ، ܝܗܘܐ ܒܗ ܫܩܠܝ ܗܘܘ ܙܘܙ̈ܐ ܕܓܢܗ، ܘܡܨܪܝܦܝ ܗܘܘ ܠܗ ܐܝܟ ܕܟܒܝ ܗܘܘ. ܝܗܘܐ ܒܗ ܡܓܒܝܪܝ ܗܘܘ ܠܗ ܩܟܬ̈ܐ، ܠܐ ܒܩܪܐ ܡܢ ܓܘܪ̈ܢܐ. ܒܠܐ ܐܚܪܢܐ ܝܗܘܐ ܒܗ ܦܪܫܝ ܗܘܘ ܡܢ ܓܘܪ̈ܢܐ ܕܝܗ، ܘܐܢ ܙܐ ܗܪ ܟܐ ܡܓܘܪܝ ܗܘܘ، ܦܪܫܝ ܗܘܘ ܠܡܠ ܕܝܗ ܡܢ ܕܐܕ ܓܘܪ̈ܐ. ܐܢܐ ܡܢܕܝܢ̈ܐ ܓܘ ܡܥܪܒܐ ܒܐܢܐ ܫܢ̈ܐ ܐܚܪ̈ܝܐ ܚܙܐ ܠܢ ܒܝܗ، ܘܪܩ ܐܒܗ̈ܬܢ ܝܗܘܐ ܚܩܘܬܐ ܪܒܐ ܥܬܝܩܐ. ܐܝܬ ܗܘܐ ܚܕܟܡܐ ܒܟܬܬ̈ܐ ܫܝܬ ܗܘܐ ܠܗ ܚܩܐ ܕܠܐ ܓܘܪܝ ܗܘܘ، ܐܕ ܦܪܫܝ ܗܘܘ ܠܗ ܓܢܗ ܩܐ ܐܠܗ̈ܐ. ܡܢ ܣܒܒ ܡܩܕܡ ܡܫܝܚܝܘܬܐ ܐܬܘܪ̈ܝܐ، ܒܒܠܝ̈ܐ، ܟܠܕܝ̈ܐ ܟܐ ܡܗܝܡܢܝ ܗܘܘ ܒܐܠܗ̈ܐ ܦܪ̈ܝܫܐ ܦܪ̈ܝܫܐ. ܒܣ ܓܘ ܚܝ̈ܐ ܦܘܠܝܛܝܩܝ̈ܐ ܒܟܬܬ̈ܐ ܬܘܒܢ ܠܝܬ ܗܘܐ ܠܗ ܬܐ ܐܚܪܬܐ ܬܫܘܦܐ، ܗܪ ܡܕܝܢܬܐ ܝܗܘܐ ܡܪܚܫܬܐ ܡܢ ܚܕ ܡܠܟܐ ܘܙܠܡܐ ܚܕܘܪܗ. ܘܗܪ ܗܕܟ ܒܟܬܬ̈ܐ ܘܙܠܡܐ ܚܕ ܡܢ ܠܚܘܕܐ ܝܗܘܐ ܒܗ ܓܘܪܝ ܗܘܘ. ܝܥܢܝ ܠܝܬ ܗܘܐ ܠܗ ܚܩ ܕܫܩܠܝ ܗܘܘ ܬܠܬܐ ܝܢ ܐܪܒܥܐ ܒܟܬܬ̈ܐ، ܚܕ ܡܢܗ ܦܪܝܫܐ ܡܠܟܐ ܐܝܬ ܗܘܐ ܠܗ ܚܩ ܕܫܩܠ ܗܘܐ ܒܟܬܬ̈ܐ ܐܚܪ̈ܢܐ، ܐܢ ܗܝ ܩܕܡܝܬܐ ܠܐ ܗܘܝ ܗܘܐ ܠܗ ܝܠ̈ܐ. ܒܣ ܪܩ ܒܒܠܝ̈ܐ ܗܘܠܬ ܐܚܪܬܐ ܢܡܘܣܐ ܕܚܡܘܪܒܝ، ܚܕܟܡܐ ܡܢܘܟܘܢ ܒܠܟܐ ܕܝܘܬܘܢ ܚܙܝܐ ܒܝܗ ܓܘ ܒܝܬ ܥܬܝܩ̈ܐ ܕܠܘܒܪ، ܗܡ ܐܘܐ ܡܩܕܡ 1750 ܫܢ̈ܐ ܡܩܕܡ ܡܫܝܚܐ، ܝܗܒܬ ܒܙ ܕܪܓܐ ܫܘܦܐ ܕܒܟܬܐ. ܗܡ ܪܩ ܒܒܠܝ̈ܐ ܒܟܬܐ ܚܕ ܡܢ ܠܚܘܕܐ ܐܝܒܗ ܓܘܪܐ، ܒܣ ܙܠܡܐ ܐܝܒܗ ܫܩܠ ܒܟܬܬ̈ܐ ܐܚܪ̈ܢܐ. ܒܣ ܟܡ ܚܕ ܙܠܡܐ ܛܪܐ ܠܗ ܒܟܬܗ، ܟܒܥܐ ܒܝܒ ܒܪܛܠ ܕܝܗ، ܝܥܢܝ جهاز ܕܝܗ، ܛܪܐ ܠܗ، ܘܗܝܓܗ ܪܩ ܒܒܠܝ̈ܐ ܒܪܛܠ ܝܡܪܝ ܠܗ ܫܪܝܟܬܗ، ܫܪܟܐ، ܡܫܪܘܟܐ، ܐܢ ܠܐ ܗܘܝܐ ܡܗܘܝܬܐ ܝܠ̈ܐ. ܐܝܒܗ ܕܒܟܬܐ ܡܩܝܡܐ ܚܕ ܝܠܐ ܐܚܪܢܐ ܕܠܐ ܝܠܗ ܕܝܗ. ܘܐܢ ܕܒܟܬܐ ܙܠܐ ܡܢ ܚܕ ܐܚܪܢܐ، ܬܪܘܬ ܠܗ ܝܬܐ ܠܟܪܟܐ ܓܘ ܢܝܪܐ، ܝܬܐ ܠܩܛܠܐ. ܒܣ ܐܪܡܠܝܬ̈ܐ ܝܠܗ ܡܚܡܝܐ ܓܘ ܡܪܕܘܬܐ ܒܒܠܝܬܐ، ܗܪ ܗܕܟ ܕܐ ܐܪܡܠܬܐ ܐܝܬ ܠܗ ܚܩ ܕܫܩܠܐ ܚܕ ܣܗܡܐ ܕܡܠ ܕܓܘܪܐ ܕܝܗ، ܦܕ ܝܠܩܘܢ̈ܐ ܠܐ ܗܘܐ ܩܒܝܠܐ. ܐܢܐ ܠܝܠ ܒܟܬ ܫܡܫܐ ܢܡܪܐ ܕܗܪܒܢܬ. ܚܠܬܘ ܟܡ ܕܘܬܢ ܒܝܡܬܐ، ܕܐܟܝ ܝܪܘܚܐ ܝܘܡܝܘ؟ ܝܘܡܝܢ ܟܣܝܢ ܒܣܦܪܐ، ܟܚܘܝܬܐ ܠܐ ܣܩܐ، ܩܡܘܚܐ ܬܚܘܨܘܢܐ ܒܙܠܐ ܟܘܫܐ، ܗܠ ܢܗܪܐ ܘܕܢܝ. ܢܗܪܐ ܘܕܢܝ ܩܡܘܚܐ ܝܠܗ ܫܚܘ ܝܦܚܘ ܝܘܕܚܘ ܠܒܬܢܝ ܘܡܫܝܐ ܙܠܚܘܐ ܟܘܫܐ. ܙܕܢܘܐ ܠܕܚܠܬܐ ܒܡܬܘܝ ܦܝܟܐ، ܙܕܢܘܐ ܠܡܫܩܘܝ، ܙܕܢܘܐ ܠܩܣܝ، ܙܕܢܘܐ ܠܛܪܦܐ. ܒܣܦܪܐ ܕܠܐ ܗܘܐ ܓܪܢܐ ܘܒܬܝ ܙܘܢ ܬܓܪܘܬܐ ܘܢܫܒܢܐ ܘܚܝ ܦܫܝ ܗܘܐ ܒܬܐ ܠܗܝܒ ܕܝܗ ܟܠ ܬܓܒܝܪܝ ܗܘܐ. ܙܕܢܘܐ ܠܙܘܙܢ، ܝܠܐ ܒܚܠܝܐ. ܐܢܐ ܒܓܢܝ 1 ܡܬܪܐ ܬܠܓܐ ܠܐܪܥܐ، ܐܝܙܕܐ ܠܝ ܡܬܝܢ ܗܘܐ ܟܪܐ ܕܛܪܦܐ. ܝܠܩܘܢܝ ܝܘܕܢܐ، ܛܢܘܢ ܝܠܩܘܢܝ ܠܚܨܝ ܢܒܠܢ ܗܘܐ ܠܒܝܪܟܘ ܡܬܝܢ ܗܘܐ، ܙܕܢ ܗܘܐ ܠܙܘܙܢ ܘܝܬܚ ܗܘܐ. ܘܗܡ ܫܘܠܢ ܗܘܐ ܦܠܚܘܢܐ، ܫܘܠܢ ܓܠܟ ܝܗܘܐ ܝܩܘܪܐ. ܫܘܠܐ ܝܘܕܚ ܟܠ ܟܘ 15 ܝܘܡܬܐ ܕܐ ܒܟܬܐ. ܠܐ ܬܡܐ ܗܘܐ ܠܗ ܬܚ ܡܢܕܝ ܝܘ ܒܐܡܪܝ ܒܟܬܐ ܟܐ ܡܢܕܝ ܝܠܗ. ܝܐ ܠܐ ܠܐ، ܝܐ ܒܟܬܐ ܠܐ ܠܐ ܟܝܪ ܗܕܝ. ܚܠܬܘ، ܟܡܐ ܫܢ̈ܐ ܝܬܘܢ ܟܡ ܓܘܝܪܐ؟ ܝܡ ܓܘܝܪܝ 16 ܫܢ̈ܐ ܐܝܬ ܗܘܐ ܠܝ. ܠܡܐ ܕܐܟܝ ܕܘܕܝ ܓܘܪܘ؟ 7 ܫܢ̈ܐ ܬܘ ܠܗ ܫܡܫܐ ܠܗܝܒܕܝ ܗܠ ܘܝܠܢ ܠܐܠܘ. ܚܩܘܬܐ. ܠܡܝ؟ ܒܗܡܐ ܓܠܟ ܐܢܫܘܬܝ ܠܐ ܓܒܝ ܗܘܐ ܠܝ ܠܐܠܘ ܓܝ ܘܝܠܢ ܠܐܠܘ. ܝܡܝ ܗܡ ܝܡܪܐ ܝܡܝ ܠܐܠܝ ܛܒܐ ܠܐ ܒܚܘܕܘ ܝܠܗ ܘܫܡܫܐ ܝܠܗ ܘܗܡ ܒܘܚ ܠܐܩܠܐ. ܒܩܝܪܐ ܡܢܟܝ. ܩܝܪܐ، ܐܝ، ܒܩܝܪܐ ܡܢܝ ܒܩܡܬܐ ܝܡܢ ܓܘ ܒܬܪ ܗܕܟ ܝܡܢ ܬܡܐ. ܫܩܠ ܗܘܐ ܠܒܒܟܝ ܒܪܛܠ. ܒܪܛܠ، ܠܐ. ܠܐ ܝܘܬ ܗܪ ܒܢܝ ܒܪܛܠ ܟܐ ܡܓܘܪܝ؟ ܒܠܐ ܝܗܒܝ ܗܘܐ ܗܪ ܒܪܛܠ، ܗܕܟܐ ܝܗܒܝ ܗܘܐ ܒܪܛܠ. ܕܝܢ ܫܩܠܝ ܗܘܐ 700، 2 ܠܝܪ ܝܗܒܝ ܗܘܐ ܠܟܠܘ. ܐܢ ܫܩܠܝ ܗܘܐ 600، 3 ܠܝܪ ܝܗܒܝ ܗܘܐ ܠܟܠܘ. ܐܝܐ ܗܘܐ ܒܪܛܠ ܕܝܗ. ܒܝܡܗܝ ܒܫ ܓܙܘܬ ܢܘ ܓܘ ܡܬܘܬܐ؟ ܒܟܬܐ ܬܢܝ ܕܐ ܒܟܬܐ ܒܝܡܗܝ ܒܫ ܓܙܘ ܓܘ ܕܐ ܡܬܐ؟ ܒܝܡܗܝ ܒܫ ܒܐܙܠܐ ܠܩܣܐ، ܠܛܪܦܐ، ܡܗܘܝܐ، ܡܩܘܡܐ، ܝܓܙܝ ܗܘܐ ܟܠ ܫܘܠ ܡܬܘܬܐ ܝܩܘܪܐ. ܠܒܟܬܐ. ܓܦܐ. ܟܡܐ ܝܠܟܘܢ ܡܗܘܘܬܢ ܗܘܐ ܬܡܐ؟ ܩܕܪ ܕܝܗܘܐ ܒܗ ܡܗܘܐ، ܡܗܘܐ. مثلا ܟܡܐ ܗܘܐ ܗܘܐ؟ ܐܝܬ ܗܘܐ ܗܘܐ ܠܗ ܐܫܬܐ، ܫܒܥܐ، 10. ܟܘܢ ܗܘܐ ܗܘܐ ܓܘ. ܝܕܥܝ ܗܘܐ ܒܒܘܬܐ ܦܪܩܘܬܐ ܡܒܝܠ ܟܟܐ ܬܘ ܝܠܟܘܢ؟ ܦܪܩܘܬܐ ܝܥܢܝ ܕܐܟܢ، ܝܥܢܝ ܒܫ ܐܪܡܢ ܩܕܪ ܒܫ. ܕܐ ܒܪܬܐ ܒܫ ܒܩܕܪܐ ܗܘܐ ܚܕ ܒܪܘܢܐ ܟܡ ܗܘܐ؟ ܚܕ ܒܪܘܢܐ ܒܫ ܝܗܘܐ ܒܩܕܪܐ، ܚܕ ܒܪܘܢܐ ܒܐܡܪܝ ܗܘܐ ܗܡ ܒܪ ܣܪ ܟܟܬܐ. ܐܩܠ ܕܝܗܢ ܐܝܐ ܗܘܐ ܒܗܢ ܩܡܬܐ. ܠܐ ܐܡܪܝ ܗܘܐ ܗܪ ܘܠܕ ܝܠܗ. ܐܢܝ ܝܡܪܝ ܗܘܐ ܝܠܟܘܢ ܘܪܐ ܢܐ ܟܟܬܐ ܒܓܘܪܝ ܒܙܠ ܢܘܟܪܝܘܬܐ، ܠܐ ܦܝܫܝ ܟܡ ܡܢܕܝ ܠܒܝܬ ܒܒܐ، ܝܠܟܘܢ ܕܝܢ. ܗܕܟܐ ܝܡܪܝ ܗܘܐ ܓܘܪ̈ܐ. ܒܫ ܐܝܕܐ ܬܐ ܠܟܝ ܚܝܠܟܝ ܓܘ ܕܘܪܘ ܦܫܝ. ܐܝܕܐ مثلا ܐܡܪܝ ܠܐ ܠܟܝ ܟܐ ܒܬ ܗܘܐ ܐܟܐ ܗܘܝܬ ܗܘܐ، ܐܢ ܡܫܐ ܒܝܕ ܗܪܒܘܠ ܗܘܝܬ ܗܘܐ، ܐܝܡܢ ܟܐ ܒܬ ܗܘܐ؟ ܐܢ ܗܘܝܐ ܗܘܐ ܣܚܬܐ ܒܣܡܬܐ، ܩܕܪ ܕܝܘܟ ܓܗܝܬܢ ܒܫ ܝܗܘܐ ܣܚܬܐ ܒܣܡܬܐ. ܦܢ ܐܟܠܘܟ ܘܫܬܘܟ ܘܡܟܦܘܟ ܒܠ ܗܪ ܬܡܐ ܒܫ ܝܕܥܚ ܗܘܐ ܠܐܠܗܢ، ܝܕܥܚ ܗܘܐ ܡܐ ܥܒܕܚ ܗܘܐ ܡܓܢܢܝ. ܐܟܐ ܟܡ ܡܢܕܝ ܠܝ ܒܢ ܥܒܕܚ ܠܓܢܢ. ܐܟܐ ܡܐ ܝܠܗ ܥܣܩܘܬܘܟܘܢ، مثلا ܒܦܪܢܣܐ، ܡܐ ܝܠܗ ܥܣܩܘܬܢ؟ ܡܐ ܝܠܗ ܥܣܩܘܬܢ؟ ܠܫܢܐ ܠܐ ܝܕܥܚ، ܟܬܒܐ ܘܩܪܝܐ ܠܐ ܝܕܥܚ، ܡܚܕܘܪܝ ܝܘܚ ܒܝܕ ܒܩܪ. ܝܡܪܬ ܚܕܟܡܐ ܒܝܢܝ ܡܚܫܬ ܐܝܡܢ ܕܕܪܢ ܠܗܪܒܘܠܝ، مثلا ܝܘܪܝ ܚܘܫܒ ܓܘ ܕܪܝܫ ܚܕ ܡܬܚ ܡܕܪܢ ܒܬܢ ܬܡܐ. ܠܐ، ܡܒܬܪ ܦܝܫܠܗ ܝܫܪ ܘܩܡ ܠܗ ܟܘܪܕܝܐ ܘܬܘܪܟܝܐ ܘܝܕܥܚ ܢܝܪ ܕܝܢ ܝܢܐ ܕܝ ܠܐ ܓܒܘܙܐ. ܗܝܕܐ ܒܙܡܪܐ ܠܘܟܘܢ ܟܠܝ ܕܐ ܙܡܪܬܐ ܒܣܘܪܬ، ܝܐ ܙܡܪܬܐ ܐܝ ܕܝܠܗ ܐܢܐ ܟܬܝܒܐ ܠܝ، ܘܡܘܙܝܟܐ ܕܝܗ ܝܠܗ ܗܪܒܘܠܐ ܘܟܠ ܡܬܘܬܐ ܟܠ ܐܬܪܢܝ. ܟܠܝ. ܚܕ ܡܢܕܝ ܗܕܟܐ ܬܪܘܨ ܬܡܝܡܢ ܓܘ program، ܓܘ projet ܕܫܘܬܦܘܬܐ ܝܗܘܐ. ܒܣ مع الأسف ܚܕܟܡܐ local ܕܘܟܬܐ ܠܝܬ ܗܘܐ ܠܢ، ܐܝܬ ܗܘܐ ܠܢ ܗܠ ܐܝܕܐ ܕܐ ܕܘܟܬܐ، ܝܗܘܐ تقريبا 50 متر carré، ܘܗܪ إمكان، ܝܥܢܝ، ܥܒܕܐ ܕܐ ܚܕ حفلة ܕܚܠܬ ܗܘܐ ܠܢ، ܡܚܝܕܘܬܢ ܐܢ ܬܠܬܐ ܐܪܒܥܐ ܝܪ̈ܚܐ ܗܕܟܐ ܐܬܐ ܠܢ ܓܘ ܕlocal ܕܝܢ ܚܕܬܐ، ܩܪܝܒܐ ܠ2000 متر carré ܓܘ ܕlocal ܚܕܬܐ ܐܝܬ ܠܢ، ܘܗܪ ܦܝܫ ܗܘܐ ܠܗ فرصة ܠܐܠܢ، projet ܕܝܘܚ ܡܝܡܢ ܕܟܐ ܒܚܘܕܚ ܗܘܐ ܠܗ، ܬܦܩ ܠܗ ܒܐܘܐ ܝܘܡܐ، ܐܘܐ ܝܘܡܐ ܒܪܝܟܐ، ܐܘܐ ܝܘܡܐ ܕܝܠܗ ܝܘܡܐ ܕܗܩܘܬܐ ܕܙܕܩܐ ܕܒܟܬܬܐ ܕܝܢ، ܘܫܩܠ ܠܢ قرار ܝܡܪܘܚ فرصة ܝܠܗ ܥܒܕܚ ܚܕ ܡܢܕܝ ܠܒܟܬܬܢ، ܝܡܘ̈ܬܢ، ܚܬܘ̈ܬܐ ܕܝܢ ܐܚܢܝ، ܘܗܪ ܗܕܟ ܪܒܐ ܦܨܝܚܐ ܝܘܚ ܕܝܘܚ ܩܪܝܒܐ ܠ100 ܝܡܬ̈ܐ، ܚܬܘ̈ܬܐ ܘܒܟܬܬ̈ܐ ܕܝܢ ܝܗܘܐ ܠܗ ܐܚܢܝ، ܘܗܘܐ ܦܨܝܚ ܪܒܐ ܪܒܐ ܘܒܣܡܐ ܓܢ ܕorganisation ܦܪܝܫܘܬܐ ܡܪܬܐ، ܝܥܢܝ ܚܠܗ ܚܕ ܡܠܘܩܪܐ، ܘܠܐܢܛܘܐܢ، conférence، ܬܐ conférence ܠܘܡܕܐ ܟܪܝܐ ܪܫ ܙܕܩܐ ܘܗܩܘܬܐ ܕܒܟܬܬ̈ܐ ܕܘܠܗ، ܘܡܬܚܪܝ ܐܢܐ ܙܐ ܠܒܟܬܬ̈ܐ، ܝܥܢܝ ܐܝܬ ܠܗ ܗܩܘܬܐ ܕܟܠ ܡܟ ܟܠ ܐܢܫܐ، ܡܟ ܟܠ ܙܠܡܐ ܫܟܘ ܒܐܡܪܘܟܘܢ، ܒܣ لازم ܡܦܠܚܝ ܠܗ ܐܢ ܗܩܘܬܐ، ܡܟ ܐܡܝܪܝ ܥܕܢܐ ܕܐ عائلة ܕܠܐ ܦܠܚܘܢ ܕܒܟܬܐ، ܕܐ عائلة ܚܕ ܡܢܕܝ نقصان ܝܠܗ ܡܢܗ، ܕܐ ܐܘܡܬܐ ܕܠܐ ܦܠܚܘܢ ܕܒܟܬܐ ܘܫܩܠܝ ܣܗܡܐ ܓܘ ܕܦܠܚܘܢ ܕܐܘܡܬܢܝܘܬܐ ܙܐ ܟܢ، ܝܥܢܝ ܚܕ ܡܢܕܝ ܗܪ نقص ܝܠܗ، ܘܗܪ ܗܕܟ ܙܐ ܟܢ ܠܟܠ مثل ܕܘܢܝܐ ܙܐ، ܝܥܢܝ ܐܢ ܒܟܬܐ ܠܐ ܫܩܠܐ ܣܗܡܐ ܓܘ ܕܡܢܕܝܢ̈ܐ نقص ܝܠܗ. ܡܢ ܕܗܘ ܩܪܒ، ܐܢܐ ܪܒܐ ܦܨܝܚܐ ܝܘܢ ܒܫܡܐ ܕܣܝܥܬܐ ܕܫܘܬܦܘܬܐ ܝܥܢܝ، ܕܥܒܝܕܐ ܠܢ ܐܝܐ organisation، ܕܢܦܠ ܠܗ ܕܝܠܗ ܝܘܡܐ ܕܥܐܕܐ ܕܒܟܬܬ̈ܐ. ܘܗܪ ܒܝܕ فرصة ܒܫܟܠ ܐܣܝܪܝܐ TV ܕܝܠܗ ܗܕܪܐ ܐܚܢܝ، ܕواسطة ܕܝܗܢ ܡܪܚܝܢܐ ܥܐܕܐ ܕܟܠ ܒܟܬܬ̈ܐ ܘܚܬܘ̈ܬܐ ܘܝܡܬ̈ܐ ܕܝܢ ܐܬܘܪ̈ܝܐ، ܟܠܕܝ̈ܐ، ܣܘܪ̈ܝܢܝܐ، ܐܪܡܝ̈ܐ، ܘܕܟܠ ܕܘܢܝܐ، ܠܐ ܒܣ ܕܝܢ ܠܚܘܕܐ، ܒܣ ܕܟܠ ܕܘܢܝܐ، ܒܟܬܬ̈ܐ ܕܟܠ ܕܘܢܝܐ، ܗܘܐ ܥܐܕܐ ܘܝܘܡܐ ܒܪܝܟܐ ܠܗܢ، ܘܐܝܬܠܢ ܗܝܒܝ ܦܪܝܫܘܬܐ ܒܟܬܬ̈ܢܝ، ܕܓܡܥܬܢܝ، ܕܡܠܬܢܝ، ܘܫܩܠܝ ܣܗܡܐ ܓܘ ܦܘܠܚܢܐ ܕܐܘܡܬܢܝܘܬܐ، ܫܩܠܝ ܣܗܡܐ ܓܘ ܦܘܠܚܢܐ ܕܡܪܕܘܬܢܝܘܬܐ، ܕܐܝ ܒܢ ܡܡܛܚ ܠܩܠܢܝ ܠܕܘܟܢ̈ܐ ܒܘܫ ܪ̈ܡܐ، ܘܐܝܐ ܓܝ ܟܠ ܚܕ ܚܩܘܬܐ ܕܒܟܬܬ̈ܐ ܝܠܗ، ܝܥܢܝ لازم ܡܬܚܪܝ ܥܕܢܐ، ܐܢܐ ܚܩܘܬܐ ܕܐܝܬܠܗ ܗܢܐ ܕܡܛܪ ܒܘܫ ܙܘܕܢܐ ܡܦܠܚܝ ܠܗ، ܝܥܢܝ. ܙܡܢ ܕܐܬܐ ܐܝܬܠܢ projet ܕܡܩܝܡ ܚܕܟܡܐ ܓܘܕ̈ܐ ܕܒܟܬܬ̈ܐ، ܚܕܟܡܐ comité ܕܒܟܬܬ̈ܐ، ܘܗܘ ܕܐ ܒܟܬܐ ܡܪܚܫܢܬܐ ܪܫܐ ܕܝܗܢ، ܕܟܠ ܡܢܕܝܢ̈ܐ ܐܚܪ̈ܢܐ، ܠܐ ܒܣ ܦܘܠܚܢܐ ܕܒܟܬܬ̈ܐ، ܒܣ ܟܠ ܡܢܕܝܢ̈ܐ ܐܚܪ̈ܢܐ، ܕܫܘܬܦܘܬܐ ܗܠ ܥܕܢܐ ܒܘܫ ܓܠܐ ܟܐ ܬܪܘܨ، ܝܥܢܝ ܓܘܪ̈ܐ ܫܩܠܝ ܗܘܘ ܣܗܡܐ، ܢܝܬܢܝ ܘهدف ܕܝܢ، projet ܕܝܢ ܐܝܐ ܝܠܗ، ܥܕܢܐ ܒܬܪ ܒܟܬܬ̈ܐ ܕܗܝ ܒܢ ܐܘܚ ܠܗ إمكان، ܘܕܒܘܫ ܗܝ ܒܢ ܫܩܠܝ ܣܗܡܐ ܦܘܠܚܢܐ ܓܘ ܓܡܥܬܢܝ، ܓܘ ܕܡܠܬܢܝ. ܐܝܐ ܕܐ projet ܪܒܬܐ ܐܢܢܩܢܬܐ ܝܠܗ، ܘܝܠܢ ܟܠܝ ܪܫܐ، ܘܗܠܐ ܡܢ ܕܡܛܪ ܐܝܬܠܢ ܕܘܟܬܐ، local ܒܝܪ̈ܘܬܐ ܟܠ ܡܢܕܝܢ̈ܐ ܡܕ ܥܒܕܚ ܠܗܢ. ܘܐܢܐ ܬܠܬܐ ܐܪܒܥܐ ܟܦܫܝܬ̈ܐ ܥܒܕ ܠܗ ܒܟܬܬ̈ܐ ܚܕ ܓܠܐ ܡܡܢܘܢܐ ܝܠܗ، ܒܣܝܡܐ ܝܠܗ ܒܐܢܐ ܟܦܫܝܬ̈ܐ ܒܪܐ. ܘܡܫܢ ܐܘܐ ܡܢܕܝ ܕܟܐ ܒܥܚ ܗܘܐ، message ܟܐ ܒܥܚ ܗܘܐ ܡܦܨܚ ܗܘܐ ܠܗ ܐܠܗܢ ܒܐܢܐ ܟܦܫܝܬ̈ܐ ܒܪܐ ܠܗܢ ܘܦܪܝܫܘܬܐ ܒܗܘ ܝܘܡܐ ܕܝܗ ܕܥܐܕܐ ܕܙܕܩܐ ܕܒܟܬܬ̈ܐ، ܗܘ ܡܢܕܝ ܟܡܠ ܓܘ ܕܬܚܡܢܬܗܢ. ܐܝܬܠܝ ܗܝܒܝ ܥܕܢܐ ܒܬܪ ܒܘܫ ܒܫܩܠܝ ܣܗܡܐ ܓܘ ܕܦܘܠܚܢܐ ܕܓܡܥܬܢܝ ܘܡܡܛܝ ܦܝܕܐ ܠܟܠ ܓܡܥܬܢܝ. ܕلازم، ܘܗܘ ܓܝ ܗܪ ܕܐ ܚܩܘܬܐ ܕܒܟܬܬ̈ܐ ܝܠܗ، ܝܥܢܝ ܕܡܟ ܟܠ ܐܢܫ̈ܐ، ܕܡܟܬܒܝ ܠܗ ܓܢܗ ܪܫ ܠܝܣܬܬ̈ܐ، ܘܕܗܝ ܒܗ ܗܘܝ ܡܫܡܥܝ ܩܠܗܢ، ܕܐܟܝ ܒܝܕ ܡܘܓܒ ܗܘܝ ܡܫܡܥܝ ܩܠܗܢ ܘܙܠܐ ܪܫ صندوق ܗܘܝ رعية. ܗܘ ܚܕ ܡܢܕܝ مهم ܝܠܗ، ܘܗܡ ܠܓܡܥܬܢܝ ܓܝ مهم ܝܠܗ. ܫܘܢ ܓܘ ܟܐ ܒܥܐ ܡܫܡܥ ܩܠܢܝ، ܝܕܥܘܬܘܢ ܓܢܘܟܘܢ ܒܐܢܐ ܕܟܢ ܕܘܠܬܐ ܕܝܘܪܘܦ، ܐܢܐ ܡܢܕܝܢ̈ܐ ܒܘܫ ܡܒܝܢܝ، ܝܥܢܝ ܐܢ ܠܐ ܗܘܐ ܠܢ ܩܠܐ ܓܘܒܝܐ ܡܫܡܥܚ ܠܩܠܢܝ، ܡܝܩܪ ܕܐܘܟܘܢ، ܒܣ ܐܢ ܠܐ ܡܫܡܥܚ ܠܩܠܢ ܓܘܒܝܐ ܒܣܟܝܡܬܐ، ܠܐ ܡܛ ܩܠܢ ܟܒܠܐ. ܡܘܩܪ ܚܕ ܡܢܕܝ مهم ܝܠܗ ܡܬܚܪܝ ܥܕܢܐ، ܘإن شاء الله ܒmessage ܘmessage ܡܨܢ ܦܣܝܠܐ، ܕܫܩܠܝ ܣܗܡܐ ܓܘ ܕܗܘܝ ܠܩܠܢ ܠܣܟܝܡܬܐ ܕܐܬܝܢ. ܗܪܒܘܠܐ ܚܘܫ، ܗܪܒܘܠܐ، ܗܪܒܘܠܐ ܬܘܬܐ ܠܫܬܝܐ. ܗܪܒܘܠܐ ܚܘܫ، ܗܪܒܘܠܐ ܛܘܪܢܐ ܘܥܝܢܐ ܕܕܡܝܐ. ܡܘܚܠܝܐ ܘܢ ܡܘܚܠܝܐ ܛܘܪܢܐ ܘܥܝܢܐ ܕܕܡܝܐ. ܣܩܐ ܘܨܠܝܐ ܒܓܠܝܐ ܠܗ ܣܝܕܐ ܚܙܘܪܐ ܕܒܪܝܐ. ܗܪܒܘܠܐ ܚܘܫ، ܗܪܒܘܠܐ، ܗܪܒܘܠܐ ܬܘܬܐ ܠܫܬܝܐ. ܗܪܒܘܠܐ ܚܘܫ، ܗܪܒܘܠܐ ܛܘܪܢܐ ܘܥܝܢܐ ܕܕܡܝܐ. ܗܪܒܘܠܐ ܚܘܫ، ܗܪܒܘܠܐ، ܗܪܒܘܠܐ، ܬܡܐ ܘܩܢܝ. ܟܠ ܚܝܝ ܓܪܘܣ ܗܘܐ ܠܝ، ܠܐ ܣܡܐ ܘܪܘܫܢܝ. ܗܪܒܘܠܐ ܚܘܫ، ܗܪܒܘܠܐ، ܗܪܒܘܠܐ، ܬܡܐ ܘܩܢܝ. ܟܠ ܚܝܝ ܓܪܘܣ ܗܘܐ ܠܝ، ܠܐ ܣܡܐ ܘܪܘܫܢܝ. ܗܪܒܘܠܐ